ไปมาดีตัวช่วยใหญ่ตรงนั้นอ่ะมาเปลี่ยนแล้วเลยมาเปลี่ยนแล้วที่ก้าเลยเนี่ยยาเลยตินซาเลยอุ้ยซาดิไปเลยนั่งเชียร์เลยอุ้ยซาดิเซนเลยมีช่วยไปเลยเอ็นจีเลยอุ้ยก้าเลยไอ้กามาอ่ะยันน่ะตุ้ยยาเลยไปเลยตุ้ยยาไม่เลยตุ้ยยาเลยมาสัญญาเนาะตุ้ยยาเปลี่ยนไปลูกไปบ้านเลยโซยเนี่ยงานไรไม่เลยไอ้ตัวไปเจ้าก็เซนเลย ยูกันตัดตาว่าเราอ่ะเพื่อจีรอลิ้วอ่ะเพื่อยาลูมีเลยอารมณ์ยูเชียงน้องบีเลี้ยงเขาอ่ะตัดตาเลยตั้มยูรอมาเปียวจันนี่ยูมาเลยรอเปียวรอเปียวเลยทำเนี่ยตั้มยูมาเปียวเปียววันว่าตั้มยูวันนี้ได้รอเลยวันนี้ได้รอตั้มยูเราต้องรู้จุดเกิดทำเนี่ยตั้มยูวันเดียว เจอเรื่องรวมชีบเอาเลยแล้วมันน่าเบื่อหรือเปล่าพัชินี่อะไรพัชินเสียมาอีดานนายนายชินเสียนาระตัวอากงลุงเลยตัวเขาบาลเลยใช่ตัวกองมาเลยเขาแก่ยี่มาเลยตัวเฮมาอีเล่ฟูตุเนี่ยไปตัวบีโร่บ่เนาะตัวไล่ดีเลยตุเนี่ยไปตัวบีนู่นนี่จ้าเลยฮะ เขาเด็กกูดีตัวช่วยกันวันนั้นสูงกูเวซาร์ดีตัวน้องเขาไม่ไปเลยเฮ้ยมาดีตัวช่วยใหญ่ด้วยมั้งแล้วมาเปลี่ยนแล้วเลยมาเปลี่ยนแล้วดีก้าเลยเนี่ยยาเลยเนี่ยยาเราแต่ว่าวาลีบ่เนาะจะพูดยังไงเดี๋ยวนี้เนี่ยเวซาร์ดีเวียมาเต็มหางอันนี้ตินซาเลยนะตินซาเลยเวซาร์ดีไปเลยนั่งเชียร์เลยเวซาร์ดีเซนเนี่ยพันสิริโอวะไง อ่ะตัวนี้สัญญาละไอ้ที่ตายแล้วมาอ่ะไม่ชอบไปเลยเอ็นจีเลยกูก็เลยไอ้กามาอ่ะยังโน่ตัวนี้อยากเลยเพย์เลยตัวนี้อยากไม่เลยตัวนี้อยากเป็นลูกชายมาตัวนี้อยากเลยสุดหรออ่ะพูดที่จะกันใจตรงอ่ะสุดเพย์เลยชีเดเพย์เลยชีเดเพย์ส่วนตัวนี้เลยอ่ะเพย์ตัวนี้เอ็นจีเอ็นยังได้เนี่ยเพย์อยู่เดียวเพย์ดีเนี่ยยังกูมาไหมตัวนี้มาไม่ได้อ่ะเพย์รู้ตัวนี้อ่ะ ที่สักการ์มาลุตมีอาลุเพลูวันยูมาเนี่ยเตยุสาวาลเนี่ยยังยังเนี่ยเลยมาสัญญาลุตมีอาเปียวเปียอาเปียวเปียวเพย์ยาเพลูเพย์บาร์เลยโซยเนี่ยงานไรเมย์เลยไอ้ตัวเพย์เจ้าก็เซนี่พี่อาตัวงานงานตั้งไงเจนเนี่ยสาหริบยอมไหมเพย์ไอ้ตัวกามีใหญ่ปุ๊บไอ้ตัวอันนั้นไล่ตัวเพย์ชุดเดิมไม่งานแล้วมันซาละจ้าพี่เนี่ยชุดเดิมไม่เป็นไรซาเลยเพย์เนี่ยมาอุ้มไปลูกอันเนี่ยตัวตั้งใจแท้สักการ์ดีบอกเนาะเชี่ยวน้องพี่ด
ဟိုကလေအဲ့ပြင်းအောင်ကြောင်းကဒီငါးကောင်းဟင်းညို့အဖေတားချိုက်တာအဲ့အဲ့ရမကလမချင်တဲ့ငါးကောင်းအဲ့ငါးကောင်းဟင်းညို့အဖေစားတယ်အဲ့တော့တတိရတယ်ဒီကားလေးတွေ့ရတော့ဖေးကြီးချင်းတော့အဲ့အရင်တော့ဆိုတော့ဒါမိတာပေါ့နော်အခု6နှစ်9နှစ်ကြာသွားတော့ဖေးမကြည့်လိုက်ရတော့မပါဘူးမပါဘူးတမိတယောက်တည်းပါဟုတ်တယ်သူယောဂတတတတဝါတာပေါ့အဖေကိုကြည့်တော့လေငါဖေးရအဲ့လိုမိတဲ့အဲ့လိုမျိုးရှင်းအောင်နောက်ပြေလေးပြောရင်ယောဂတတတယ်တဲ့အဲ့လိုမျိုးလေးပြောတာ3နှစ်နဲ့4ရက်กว่าတယ်တမိတို့တော့မပေးဘူးကျွန်내ညီမလေးတော့ပေးတော့ပေးတယ်ဒါမှလည်းတမိတို့မပြောပြဘူးဝမ်ဟိုတမိကဝမ်းနေတတ်တော့လေဝမ်းနေတတ်တော့မပြောပြဘူးဒီကအမတ်တရားတွေအများကြီးပဲအမတ်တရားကအဲ့အမဝတ်တဲ့အင်ကြီးကလည်းအမေချုပ်ပေးတဲ့အင်ကြီးလေးလည်းပါတယ်အမေချုပ်ပေးတာအမေချုပ်ပေးတဲ့အင်ကြီးလေးလည်းပါတယ်နောက်အများကြီးပါပဲအမတ်တရားတွေကတော့တော်တော်အများကြီးရှိတယ်ပြောလို့မရမကောင်းလို့မပြောသမီးကလှုပ်တော့လှုပ်ကျွေးခဲ့တယ်ဒါမင်းနဲ့သားသမီးဝတ်တရားကျေတယ်လို့တော့မရှိပါဘူးဦးရဲ့ဒါအမှန်တရားပြောတာပါခရီးတော်မှာပဲ노တလုံးလုံးတော့မကြည့်တာတပီတော့ဘာမို့လို့လဲမကြည့်ပါဘူးဇကူကြီးကဘလို့နားလိုက်တော့တမီကိုပေးစပြစ်တဲ့ကဒီရုပ်ရှင်မရိုက်တာအခုချိန်ထိပဲအခုချိန်ထိပဲသူမရိုက်ပါဘူးဒါမှလည်းရိုက်ရတယ်ဆိုတာဗာလေးရိုက်ရတယ်ဆိုတော့တမီအခုဟာတာပလော့လေးတွေဟို Facebook ကနေလာတဲ့ပလော့လေးတွေအဲ့ပလော့လေးတွေတမီရိုက်ကြတယ်နောက်ဟိုအတူစာလေးတွေဒီအတူစာလေးတွေဟာတာလေးနဲ့ပတ်သက်တာလေးတွေရိုက်ကြတယ်ကျနာသမီးအဲ့ online ပဲဈေးရောက်နေတာများပါလေဆိုဒီဇက်ကရုပ်ရှင်မှာသမီးတာနောက်ဆုံးဇက်ကလို့တော့ပြောရင်ပြောလို့ရပါတယ်သမီးဒီဇက်ကနောက်မှာဘာဇက်ကမှမရိုက်ရအောင်နောက်
ဇလန်းတွဲမှာဆိုဟုတ်ကဲ့ဇလန်းတွဲရမှာဆိုလို့ရှိရင်ဘိုးအိမ်ကသမီးရဲ့နောက်ဆုံးရရတဲ့ဇလန်းတွဲလေးပါပဲအဲ့ရဲ့နောက်မှာသမီးမိရိုက်ကသေးတယ်တဘိုးအိမ် MRTV ဘိုးကနေလာတဘိုးအိမ်အဲ့နောက်ပိုင်းမှာသမီးမိရိုက်ဖြစ်တော့အမှတ်တရတွေအများကြီးပါပဲဒါမင်းအခုသမီးပထမဆုံးကတော့သမီးကိုနိုင်ကလည်းမိမိတယောက်တည်းရှိတဲ့အတွက်သမီးကမရိုက်ဘူးလို့မြေပိုင်းမရိုက်ဘူးရန်ကုန်မြို့မှာဆိုတော့သမီးရိုက်တယ်ငွေကြေးပြောစရာမလိုသမီးရိုက်ပေးပါတယ်အခုအမေလည်းမရှိတော့သမီးတယောက်တည်းဖြစ်တဲ့အတွက်ဘဒူလာကန်းကသမီးရိုက်ပါတော့မယ်လို့အမှုပညာညီကုံမောင်တို့မှတို့လည်းသူပြောပါတယ်ရှင်တော့ကျပွေးရတအားကြီးရတဲ့ဇလန်းလေးသမီးကအင်းပြောရမယ်ဆိုတော့တဲ့ကလင်နာလင်နာယူမလေးပေါ့လင်နာယူမပေါ့အချစ်ယူအချစ်ယူအချစ်ယူအိုက်ကတော့မမကြီးကအချစ်ယူအာဟောဘယ်လိုခေါ်မလဲဟာမြင်းမြတ်ကိုတဖက်သားလိုက်ကြရဲနဲ့ယူချောင်ချောင်ဖြစ်နေလေအချစ်ယူဟာအဲ့ဒါတော့မမင်းနဲ့အဲ့ယူကတော့ပိုင်ဘူးဆိုရင်ဒီမှာမှာဟာအဲ့လင်နာယူတို့အချစ်ယူကတော့ပိုင်အဲ့လိုကြုံဆောင်နေဖေးတက်ကရှိနေပဲဟာအိုင်ဒီယာထွတ်ထွတ်လုံးစရာဘူးမလို့လားအကြည့်တဲ့ပြည်တဲ့တစ်စင်းအိုက်တင်ပါတယ်လို့နော်။ဟာအရန်စိတ်ညစ်နေတဲ့ကာလာယူမှာပေါ့နော်။ခဏတာလေး2နာရီ3နာရီလေးပျော်ရွှင်ခွင့်ရအောင်။တော့ကျွေးကားလို့လာကြည့်ပါ။အမတ်တရားတွေအရန်ကြီးရတဲ့ဂလီထိုးပြီးကြီးရတဲ့ဇလန်းမဟုတ်ပါဘူးရှင်။အဲတကယ်ကောင်းလို့ပြောတာပါ။တစ်စင်းအိုက်တင်ပါတယ်။